ܫܠܡܐ ܐܠܝܟܘܢ ܐܚܘܢܘ̈ܬܐ ܘܐܚܘ̈ܬܐ ܪ̈ܚܝܡܐ، ܗܪ ܟܐ ܟܒܥܢܢ ܕܡܘܕܥܢ ܠܟܘܢ ܛܝܒܐ ܘܡܦܨܚܢܐ، ܐܬܡܠ ܒܚܘܫܒܐ 7 ܒܝܪܚܐ ܕ3، ܐܝ ܫܢܬܐ ܕ2021، ܐܚܘ ܝܘܕܐ ܣܘܪܝܝܐ ܡܢܩܠܐ ܠܝ ܢܩܐ ܚܪܬܐ ܕܦܫܢܐ ܐܘ ܚܕܐ ܡܬܚܘܢ ܚܕ ܪܝܫܐ ܕܐܘܚ ܝܘܕܐ ܣܘܪܝܝܐ ܬܒܝܠܝܐ. ܘܗܪ ܟܐ ܥܠ ܐܘ ܕܪܒܢܐ ܟܒܥܢܐ ܡܛܝܢܐ ܠܟܠ ܣܘܪܝܝܐ ܘܠܟܠ ܣܘܪܝܝܬܐ. ܟܬܠܢ ܪܢܝܐ ܓܠܒܐ ܡܟܩܢܝܬܐ ܕܣܡܝܢܐ ܡܕܢ̈ܐ ܪܒܐ ܠܝ ܣܘܪܝܝܘܬܐ، ܐܠܐ ܚܕ شخص ܐܘ ܟܡܐ ܦܪ̈ܨܘܦܐ ܒܠܚܘܕܐ ܠܐ ܩܕܪܝ ܕܣܡܝ ܐܘ ܡܕܐ ܕܟܬܝܘ لازم ܘܕܟܫܘܐ ܠܝ ܣܘܪܝܝܘܬܐ. ܥܠ ܐܘܟܐ ܟܬܠܝ ܗܪ ܟܐ ܩܪܝܬܐ. ܟܬܠܝ 60 ܝܘܡܐ ܒܐܝܕܝ ܕܣܡܢܐ ܣܝܥܬܐ ܚܕܬܐ ܠܐܘܚ ܝܘܕܐ ܣܘܪܝܝܐ ܬܒܝܠܝܐ. ܡܘܟܐ ܟܠ ܚܕ ܡܢܝܟܘܢ ܕܟܬܠܗ ܡܘܗܒܬܐ ܡܐܠܗܐ، ܛܠܒܢܐ ܡܢܝܟܘܢ ܕܗܬܣܬ ܕܡܩܕܡܝܬܘ ܐܝ ܚܕ ܡܬܚܘܢ ܠܝ ܣܘܪܝܝܘܬܐ ܥܠ ܐܘ ܕܪܒܐ ܕܐܘܚ ܝܘܕܐ ܣܘܪܝܝܐ ܬܒܝܠܝܐ. ܗܘܐ ܥܡܝ ܕܣܡܝܢܐ ܡܕܢ̈ܐ ܪܒܐ ܘܗܫ ܪܒܬܪ ܡܘ ܡܕܐ ܕܣܡܠܢ ܗܢܝ ܟܡܐ ܫܢ̈ܐ. ܩܕܡܘ ܪܘܚܝܟܘܢ، ܥܠܝܡܐ ܥܠܝܡܬܐ، ܩܕܡܘ ܪܘܚܝܟܘܢ ܠܝ ܣܘܪܝܝܘܬܐ، ܠܐܘܚ ܝܘܕܐ ܣܘܪܝܝܐ ܬܒܝܠܝܐ، ܕܗܘܝܬܘ ܒܝ ܣܝܥܬܐ ܡܝܕܝܬܘ ܡܫܬܐܠܢܘܬܐ، ܘܕܣܡܝܢܐ ܡܕܢ̈ܐ ܪܒܐ ܥܡ ܚܕܕܐ. ܟܢܛܪܢܐ ܚܒܪܐ ܡܢܝܟܘܢ، ܗܪ ܟܐ ܠܬܚܬ ܟܚܙܝܬܘ ܐܘ link، ܟܬܒܘ ܠܢ email ܬܡܐ، ܡܘܕܥܘ ܪܘܚܝܟܘܢ، ܡܫܕܪܘ ܐܘ CV ܕܬܟܘܢ، ܝܥܢܝ ܐܝ ܬܫܥܝܬܐ ܕܚܝܬܟܘܢ، ܘܡܫܕܪܘ ܣܬܐ ܐܘܟܐ ܟܪܝܐ ܒܬ ܟܡܐ ܦܬܓܡ̈ܐ ܩܝ ܟܒܥܝܬܘ ܕܥܒܪܝܬܘ ܠܝ ܣܝܥܬܐ ܕܐܘܚ ܝܘܕܐ ܣܘܪܝܝܐ ܬܒܝܠܝܐ. ܡܘܕܐ ܟܡܢܘܟܘܢ ܬܘܕܝ ܘܟܡܢܘܟܘܢ ܣܬܐ ܡܫܬܩܢܐ، ܠܗܝܩܘܝܐ ܢܐ ܕܩܪܝܢܐ ܐܝ email ܕܬܟܘܢ ܥܡ ܚܒܪ̈ܢܝܕܝ، ܘܕܡܢܩܝܢܐ ܠܟܘܢ ܠܝ ܣܝܥܬܐ ܘܕܗܫ ܙܘܕܬܪ ܡܘܟܐ ܕܥܒܕܝܢܐ ܥܡ ܚܕܕܐ ܐܝܕܐ ܒܐܝܕܐ، ܕܚܕܡܝܢܐ ܐܝ ܣܘܪܝܝܘܬܐ، ܘܗܘܟܐ ܕܡܓܪܒܝܢܐ ܕܡܥܠܝܢܐ ܐܘ ܐܫܡܐ ܕܝ ܣܘܪܝܝܘܬܐ ܒܒܪܝܬܐ ܟܠܗ. ܬܘܕܝ ܘܐܠܗܐ ܕܨܘܒܐ ܟܚܙܝܢܐ ܚܕܕܐ ܥܠ ܩܪܝܒܐ ܣܬܐ.